ບາຍດີທຸກຄົນ, ມື້ນີ້ກະຕົກວັນທີ 2 ວັນຊາດທີ 2 ທັນວາຂອງລາວ, ມາຮອດຊຽງຄານ ມາແກ້ງກຸກຄິກ ກຸກຄູເນາະ, ຕ້ອງມາແວ່ຊື້ມະພ້າວແກ້ວຊຽງຄານ ຂອງຝາກຂອງຕ້ອນ. ຈະມີເກດ B ເກດ A ເນາະ, ຖ້າພວກເກດ A ມັນຈະເປັນນຸ້ມໆ, ພວກເກດ B ເກດ C ຫຍັງມັນຈະເປັນແຂງໆນະ. ແລ້ວໃຜຢາກໄດ້ຂອງຕ້ອນກໍບອກມາເດີວ່າ ໄລຟ໌ສົດໂຕນີ້ແລ້ວເລີຍ ບໍ່ໄດ້ ບໍ່ໄດ້ວ່າ. ຂາຍຍັງໄງຄະເນຍ? ອັນນີ້ມັນແຂງກວ່າ. ຕົວແຂງແຊບເລີຍນະ. ຂາຍແນວໃດນີ້? ຕົວໃດແຊບແລ້ວແຕ່ມັກ. ແລ້ວແຕ່ມັກ. ຕົວແຂງແຊບເລີຍ. ຖົງເທົ່າໄຫຼ່ຄັບ? ມັນ ອັນນີ້ຖົງເຄິ່ງໂລ 120 ບາດຈ້ະ. ແຊບ. ຕົວແຂງແຊບ. ເອົາແບບນີ້ກ່ອນຈ້ະ. ເຄິ່ງໂລ. ຂ້າງໃນເລີຍຈ້ະ. ຂາຍສັກ 100 ໄມ່ໄດ້ບໍ່? ໄດ້ຄ່ະ. ອັນນີ້ບໍ່ຄ່ະ? 100 ດຽວໄດ້ຄ່ະ. 100 ດຽວ. 100 ດຽວກໍໄດ້, ເຮັດເປັນຖົງລະ 100 ກໍໄດ້ຄ່ະ. ອັນນີ້ກໍເຄິ່ງໂລ 120 ຈ້ະ. 120 100 ດຽວກໍໄດ້ ກະແທກໃຫ້ໃໝ່. ຮະ? ເອົາຕົວໃຫຍ່ວ່າແຊບ ລູກເພັດ. ເປັນມະພ້າວນ້ຳຫອມຄ່ະ ມີນັ້ນ. ມັນບໍ່ຫວານຫຼາຍນະ. ຂ້ອຍເສຍໃຈນຳຈຸເຈົ້າຫຼາຍ, ຂ້ອຍກິນຫວານບໍ່ໄດ້ຫຼາຍ, ແຕ່ວ່າໃຜຢາກໄດ້ ດຽວຂ້ອຍຊິຊື້ໃຫ້. ເອົາສັກສາມຖົງແລ້ວກັນ. ຖົງລະ 100 ບໍ່ຄະ? ຝາກເງິນລາວໄດ້ຢູ່ຊື້ຫະ ຄືໄປຝາກລະ ເງິນສົມພົງເບິດ. ໂລສ່ຳດຽວປະ. ອັນນີ້ ອັນນີ້ບໍ່ຄະ? 250 ຄ່ະ. ອັນນີ້ 240 ໄປເຕີ 240. ເອົາຕົວນີ້ມາ. ຊື້ສາມຖົງເນາະ. ເອົາເຄິ່ງໂລສາມຖົງ. ແມ່ນແລ້ວ ສາມຖົງ ແລ້ວຕົວນີ້ເປັນເຄິ່ງໂລອີກສາມຖົງ. ອັນນີ້ເປັນຖົງລະ 100 ສາມ ອັນນີ້ຖົງລະ 100 ຮັບດ້ານໃນເລີຍຄ່ະ. ຊື້ມາແລ້ວສາມຖົງ ຫວານ. ອັນນີ້ຖົງລະ 100 ຈ້ະ. ເບຍສີນໃຫ້. ມະພ້າວແກ້ວຈາກຊຽງຄານຂອງຕ້ອນ ໃຜຢາກຊື້ ໃຜຢາກໄດ້ບອກມາ. ແມ່ນຫຍັງຕ້ອມ ເອົາຫວາ? ບໍ່ກິນຫຼາຍ ກິນອີ່ມກໍພໍ. ໂອ້ຍ ໃຜຢາກໄດ້ໂອນເງິນມາດ້ວຍ. ຫຼັງຈາກວິດຈາກໄລຟ໌ສົດນີ້ບໍ່ຮັບອໍເດີເດີ. ແມ່ຄ້າງາມງ່າຍເວີຍ. ລາວວ່າລາວມີຜົວລະ. ຍັງໄມ່ຖາມ ຍັງບໍ່ຖາມເວີຍ. ໄຫນຄັບ ສາມຖົງ 100 ອະນະ. ລໍຮັບຂອງທີ່ໄຫນຄັບ? ມີຕັງໃຫ້ໄໝເນຍ? ອະລ່ອຍໄໝຄັບ? ສາວບອກແຊບວ່າ. ໃຜຊິຮັບອໍເດີນັ້ນເດີ ວ່າໄລຟ໌ສົດເບິດລະ ບໍ່ຮັບອໍເດີເດີ. ອັນນີ້ໃຊ່ໄໝຄັບ? ຈ່າຍຕັງທີ່ໄຫນຄັບ? ຈ່າຍຕັງທາງໂນ້ນຄ່ະ ຮັບຂອງນີ້ຄ່ະ ຈ່າຍຕັງທີ່ນີ້ຄ່ະ. ສາມຖົງ ຮ້ອນໆ. ຈ່າຍຕັງທີ່ໄຫນຄັບ? ຂໍເສຍເງິນແດ່. ໂອ້ ມັນຄັກຂະໜາດ. ຈ່າຍສາມຖົງ 300 ຈ້າ. ຈ່າຍໄປແລ້ວ 300 ສາມຖົງ. ຮັບອໍເດີເດີ ໄລຟ໌ສົດແລ້ວບໍ່ຮັບອີກເດ້. ເອົາເກຣດເອ. ໄດ້ມາແລ້ວສາມຖົງ. ອັນນີ້ຂອງຍາດເດີ. ໄດ້ຂອງຍາດແລ້ວມາເກັບກ່ອນ. ຮັບອໍເດີເດີ ໃຜຢາກໄດ້ໝາກພ້າວແກ້ວຂອງຊຽງຄານນະ ບອກມາ. ໝາກພ້າວແກ້ວຊຽງຄານເດີ ຮັບອໍເດີ. ຫຼັງຈາກໄລຟ໌ສົດແລ້ວບໍ່ຮັບເດີ. ເກັບໄວ້ດົນບໍ່? ຕົວນີ້ໄດ້ກີ່ວັນຄັບ? ອໍ 7 ຫາ 10 ມື້. ໂອ້ຍ ມື້ດຽວກໍເບິດ. ຄັບ ເອົານີ້ໃຫ້ແດ່ເຄິ່ງໂລ ໂລໜຶ່ງ. ອັນນີ້ໂລ ເອົາເຄິ່ງໂລ ຕົວນີ້ເຮັດເປັນຖົງລະໂລເລີຍບໍ່ຈ້ະ? ຖົງລະໂລເລີຍເຫລອ? ອັນນີ້ໂລເທົ່າໃດຄັບ? ອັນນີ້ 240 ຄ່ະ 240. ຮະ? ອັນນີ້ໝາກສີດາຄ່ະ ໝາກສີດາ. ດຽວໄປເບິ່ງອັນນີ້ກ່ອນ. ໝາກສີດາ. ມີອໍເດີມາອີກສອງຖົງ ຖົງລະ 100. ເອົາເປັນຖົງລະ 100 ບໍ່ຄ່ະ? ຄ່ະ. ໃຫ້ໄວເດີ ໃຜອໍເດີຫັ້ນເດີ ໄລຟ໌ສົດລະຮັບອໍເດີເດີ ແລ້ວໄລຟ໌ນີ້ຂ້ອຍບໍ່ເອົາເດີ. ຈ້າ ຈ້າ ນີ້ ທຸກຄົນ ສັ່ງໄດ້ນະຄະ ຊິມກ່ອນ ອັນນີ້ຖົງໜຶ່ງ. ມະພ້າວແກ້ວ ມະພ້າວແກ້ວຊຽງຄານເດີ ຂາຍເລ່ ຂາຍເລ່ ໄດ້ນະຄະ ເອ ດັ້ງເດີມ ເອ ໃບເຕີຍຈ້າ. ມະພ້າວແກ້ວຊຽງຄານເດີ ຕອນນີ້ມີອໍເດີເຂົ້າມາແລ້ວຫ້າຖົງ. ດ້ານນີ້ຈ້າ ຜົນລະໄມ້ອົບແຫ້ງດ້ານນີ້ນະຈ້າ. ດຽວກັນເນາະ ໂອເຄ ກັບເພິ່ນຜູ້ອັນ ສະບາຍດີແມ່ຄ້າ ຢູ່ໄດ້ຈັກມື້ແມ່ຄ້າ? ອັນນີ້ອາກາດຂ້າງນອກກະ 7 ມື້ຄ່ະ ໃສ່ຕູ້ເຢັນໄດ້ເປັນເດືອນ. ສະບາຍດີ. ແຊບປານນີ້ ມື້ດຽວກໍເບິດແລ້ວ. ໄດ້ຫ້າຖົງແລ້ວເດີ ອໍເດີເດີ. ອັນນີ້ຄ່ະ ອັນນີ້ ໃຜຊິສັ່ງມາອີກ ເຈົ້າສັ່ງໄດ້ ຂ້ອຍມອດໄລຟ໌ສົດແລ້ວແມ່ນຈົບຂ່າວ. ຍັງຮັບອໍເດີໄດ້ຢູ່ ເຫຼືອເງິນ 500 ບາດ ຮັບອໍເດີນີ້. ມະພ້າວແກ້ວສົດໆ ໂອ້ ມີອັນນັ້ນອີກເດ້ ຫຼາຍຢ່າງຢູ່ ໝາກເພິ່ນນະ. ມີອະໄລບ້າງອັນນີ້? ກີວີຈ້າ ກີວີ ໝາກສີດາຝຣັ່ງ ໝາກສີດາຝຣັ່ງ ສັບປະລົດ ສັບປະລົດ ຝຣັ່ງອັນດຽວກັນ. ໂອ້ ຫຼາຍໝາກໄມ້ຢູ່ເດີ. ໝາກສີດາກັບຝຣັ່ງອັນດຽວກັນຈ້າ ชิมดูก่อนได้นะคะ ອັນນີ້ ອັນ ຂອງຜົມໃຊ່ໄໝຄັບເນີ້ຍ? ແມ່ນຄ່ະ ດຽວລໍຊິມຄ່ະ. ໄດ້ຄົບແລ້ວຄ່ະ. ໂອ້ຍ ລືມໂຄສະນາ ແມ່ດາວເຮືອງເດີ ຢູ່ນີ້ເດີ ຮ້ານນະເດີ. ມີຜູ້ໃສ່ສາມຖົງກັບປະສົມ ສາມ ແລ້ວກໍປະສົມສາມ. ແມ່ດາວເຮືອງ ໄດ້ຫ້າຖົງ. ໄດ້ແລ້ວບໍ່? ໂອ້ ບໍ່ທັນຮ້ອນວ່າ ບໍ່ທັນຮ້ອນວ່າອີກ. ກຳລັງລີດແພັກເນາະ. ຮັບອໍເດີເທົ່ານີ້ເດີ ຂ້ອຍເຂົ້າແຫຼ່ງທ່ອງທ່ຽວກ່ອນ ແລ້ວກັບອອກມາ ໃຜຊິອໍເດີລະແຊັດຫາທາງອັນນັ້ນເດີ ເມສເຊັນເຈີ ອິນບັອກມາເດີ. ນ້ຳມະຂາມກໍມີໃຫ້ຊິມຟຣີກໍ ຊິມແລ້ວກໍແຊບກໍ ເປັນມະພ້າວສົດໆ ໄມ່ໄດ້ປຸງແຕ່ງອະໄລນະຄະ.